သးခွံကွၢ်ဒ့လီၤ. 2025 နံၣ် လါနိၣ်ဝ့ဘၢၣ် 4 သီ အစီၤမုၢ်နံၤ ခရီဘၢၣ်ဖိ ၡိစပြၢ စထံၣ်လၢဒီးလၢယီၤ ယၤနၢ်ဖိမိၢ်စ့ ယရၤလီၤထွဲဘၣ်နသံၣ်လိထွဲဖိခၢၣ်စးလၢကလၢလၢနီၤလီၤ. ယရၤလီၤထွဲဘၣ်နသံၣ်စပြၢလၢဖးယီၤ ခရီဘၢၣ်အ Facebook YouTube TikTok ဘီမုၢ် ကရၤလီၤထွဲဘၣ်နသံၣ်ဒ့နီၤလီၤ. ယရ့အထၢၣ်ဒၣ်စပြၢလၢဖးနီၣ်ဘိ ကဃုာ်ဒီးမၤနံၤဘျၢလၢဘျၢ အနိၣ်စိစိပၢ စိသးဘၢၣ်ခိၣ်နၢ်သံၣ်ကတၢၢ်ဃိလၢမိၢ် KILC ယီၤ သိးထဲဝ့ၢ်မုၢ်နုာ်မံသနၢၣ်အဂၤ စပြၢလၢခဲကယွ့နီၣ်ဘိ သမီခၣ်ပ့ၤယီၤ ထိၣ်စုဝ့ၢ် ထဲထီၣ်ယဲၢ်ခွါဂီၤ လီၤဃွးစ့မုၢ်ဆါလၢ စဖးစထံၣ်လၢဒီးလၢအသိးနီၣ်အဂၤ စပြၢလၢခဲကယွ့နီၣ်ဘိ ခၢၣ်သူလဲ စကိးဘၣ်ကိးသံၣ်ကထၢၣ်ထီၣ်အဂၤ ဃုာ်ဒီးမၤဖၣ်ဖီ စီၤကိးအီကိးဂီၤယိနီၣ်အဂၤ စပြၢလၢဖးနီၣ်လီၤ. အစိထိစပြၢကယွ့နီၣ်ဘိ ကဃုာ်ဒီးမၤအီၤလၢအနိၣ်အစိစိ စိသးဘၢၣ်ခိၣ်နၢ် စဒၣ်ဃိလၢမိၢ် KILC ယီၤ သိးထဲဝ့ၢ်မုၢ်နုာ်မံသနၢၣ်အဂၤ စပြၢနီၣ်လီၤ. စပြၢအနၢ်ဃ့နီၣ်ဘိ ကဃုာ်ဒီးမၤနံၤဘျၢလၢဘျၢ အီၤလၢအနိၣ်အစိစိ စိသးဘၢၣ်ခိၣ်နၢ်သံၣ်လၢဖးကတၢၢ်ဃိလၢမိၢ် KILC စီၤကိးအီကိးဂီၤ အခီသးအိၣ်ထီၣ်နဲၣ်ထီၣ်ဝ့ၢ်မုၢ်နုာ်မံသနၢၣ်နီၣ် သိးထဲဝ့ၢ်လၢလါဒံၣ်စ့ဘၢၣ် 12 သီ ထၢၣ်ထီၣ် 14 သီနီၣ်အကၠီ KILC မုၢ်ဂၤနံၤအိၣ် လါစတ့ဘၢၣ် 3 သီနီၣ် ဘိးဘၣ်တ့ၢ်ယၤဝ့ၢ်နီၣ်အသိး ပသ့ၣ်ညါဘၣ်နီၣ်လီၤ. စဘိးဘၣ်တ့ၢ်ယၤဘၣ် ပာ်ပာ်ထီၣ်လိာ်သံၣ်အသိး KILC စီၤကိးအီကိး ကမၤထဲဝ့ၢ်မုၢ်နုာ်မံသနၢၣ် သိးထဲဝ့ၢ်အဂၤဒဲး ထီၣ်နဲၣ်ထီၣ်ဝ့ၢ်ထဲအလၢအကျဲအသၢ ထံထံဆးဆးလၢဖးယီၤ သိးထဲအံၤနသံၣ်လၢ email အီၤနီၣ်အကၠီ နုာ်လၢယိၤစၢအဂီၢ် အက့အညါထီၣ်ဝ့ၢ်ဒဲးနီၣ်လီၤ. ဘၣ်သိးထဲမုၢ်နုာ်မံသနၢၣ်ယီၤအကၠီ ဘၣ်ထိၣ်စၢ်ပူၤသံၣ်ထီၣ်လိာ် အဲၣ်ဒိးဖျီခွဲးဝ့ၢ်အဂၤ ကနၣ်တ့ၢ်ဝ့ၢ်အဝ့ၢ်သံၣ်နီၣ်အဂၤ ကဃုာ်ဒီးမၤ ခမံတံၢ်နီၣ် လီၤထဲဝ့ၢ်အသိး ပသ့ၣ်ညါဘၣ်နီၣ်လီၤ. ထီၣ်ကိးနီၣ် ပကဒၣ်ဘၣ်နုာ်လၢပာ်ပူၤသံၣ်ထီၣ်လိာ်ယီၤအဂၤ စိာ်ယူၤလၢဝ့ၢ်နီၣ်အကၠီ ဒိကွံာ်ထီၣ်ဝဲဒၣ်ဝ့ၢ်နီၣ်အသိး ပသ့ၣ်ညါဘၣ်နီၣ်လီၤ. စပြၢလၢခဲကယွ့နီၣ်ဘိ သမီခၣ်ပ့ၤယီၤ ထိၣ်စုဝ့ၢ် ထဲထီၣ်ယဲၢ်ခွါဂီၤ လီၤဃွးစ့မုၢ်ဆါလၢ စဖးစထံၣ်လၢဒီးလၢအသိးနီၣ်လီၤ. စပြၢအလၢ်ဃ့နီၣ်ဘိ သမီခၣ်ပ့ၤယီၤ အဝ့ၢ်သံၣ်ထိၣ်စုထီၣ်ဝ့ၢ် စမါစၢနီၣ် ထဲထီၣ်ယဲၢ်ခွါကနံၣ်အဂၤ စးထီၣ်ဝဲထီၣ် စဖးစထံၣ်လၢဒီးလၢနီၣ်အကၠီ ဘိးဘၣ်တ့ၢ်ယၤဝ့ၢ်အသိး ပသ့ၣ်ညါဘၣ်နီၣ်လီၤ. မွဲစဖးစထံၣ်လၢဒီးလၢယီၤအဂၤ စုမုၢ်လၢဖးနီၣ် ပၢၢ်အဝ့ၢ်န့ၣ် 2025 နံၣ် စးထီၣ်လၢလါနိၣ်ဝ့ဘၢၣ် 1 သီ ထၢၣ်ထီၣ်လါဒံၣ်စ့ဘၢၣ် 15 သီနီၣ်လီၤ. အဲၣ်ဒိးကမူအဃ့ပူၤသံၣ်အဂၤ ဘၣ်ဆဲးလၢအဝ့ၢ်သံၣ်အထံးခၣ် ဆါနုာ်လၢပူၤသံၣ်အီၤကစၢၢ်မွဲဂ့ၤ သမီခၣ်ပ့ၤအ Facebook page အတီဖၢမွဲဂ့ၤ ဂဲၤအဝ့ၢ်န့ၣ်ဝ့ၢ်နီၣ်လီၤ. ကဝဲထၢၣ်စဖးနီၣ်ဘိ ခၣ်ပ့ၤဖျါထီၣ်စထံၣ်လၢဒီးလၢကနံၣ်နီၣ် ဃုထဲကဘိးဘၣ်တ့ၢ်ယၤဝ့ၢ်ဂီၤ န့ၢ်စဖးပူၤသံၣ်သိး အဝ့ၢ်သံၣ်အစဖးယီၤ ဘၣ်ဆဲးအဝ့ၢ်သံၣ်အထံးခၣ်အစိစိအီၤ ကသိးထဲအံၤဝ့ၢ်အဖျဲၣ်ထီၣ်နီၣ်အဂၤ အိၣ်လၢထီၣ်ဝ့ၢ်ဒဲးနီၣ်လီၤ. စဖးလၢဖးယီၤ ကၠိထဲပသးဝ့ၢ်ဂီၤ အဃ့ဒိၣ်ထဲဝ့ၢ်နီၣ်လီၤ. စဖးလၢဖးနီၣ်ဘိ စရၢ်ကနဒံ အဝ့ၢ်ကၠိထၣ် စဂၢၢ် ကဘ့ၣ် MacBook Pro M5 15 inch 512 GB နံၣ်ဖျိ iPad Pro 11 inch M5 Wi-Fi only 256 GB ကဖျိ iPhone 17 Pro Max 256 GB ကဖျိ iPhone 17 Pro 256 GB ကဖျိ iPhone 17 256 GB ကဖျိ AirPods Pro 3 သၢဖျိဂီၤ ထံခၣ်စိစိအီၤ ထီၣ်လၢဖးသံၣ်ဒဲး အဃ့န့ၢ်ဝ့ၢ်စဖးယီၤနီၣ်လီၤ. ထံခၣ်စိစိအီၤ အဃ့န့ၢ်စဖးအန့ၣ်ထီၣ်နီၣ်ဝ့ၢ် US ထီၣ် 20, Canada ထီၣ် 20, Australia ထီၣ် 20, ထိုင်းထီၣ် 300, Germany ထီၣ် 20, Netherlands ထီၣ် 20, Norway ထီၣ် 200, Sweden ထီၣ် 200, Finland ထီၣ် 20, England ထီၣ် 20, Korea ထီၣ် 105,000, Japan ထီၣ် 2,000, Malaysia ထီၣ် 50, ပယၣ်ထီၣ် 300,000 လၢဖးသံၣ်နီၣ်လီၤ. ကမူသ့ၣ်ယၤထံထံဆးဆးဒဲးနီၣ်ဘိ လိၣ်သမီခၣ်ပ့ၤအ Facebook page ဝဲ နုာ်လၢအစၢထဲန့ၢ်ဝ့ၢ်နီၣ်ကၠီ ဒိးသ့ၣ်ယၤထီၣ်ဝ့ၢ်ဒဲးနီၣ်လီၤ. သမီခၣ်ပ့ၤအ Facebook page နီၣ်ဘိ www.facebook.com/wecampaign ဂီၤ ခၣ်ပ့ၤစထိၣ်စူၤကဖျီၣ်ထၢအဂၤ နုာ်လၢပာ်ထဲအဂၤ စိာ်ယူၤလၢဝ့ၢ်နီၣ်ကၠီ ကွံာ်ထီၣ်ဝ့ၢ်နီၣ်အသိး ပသ့ၣ်ညါဘၣ်နီၣ်လီၤ. စပြၢလၢခဲကယွ့နီၣ်ဘိ ခၢၣ်သူလဲၣ် စကိးဘၣ်ကိးသံၣ် ကထၢၣ်ထီၣ်အဂၤ ဃုာ်ဒီးမၤဖၣ်ဖီ စၢ်ကိးအီၣ်ကီၢ်ဟီယိနီၣ်အဂၤ စပြၣ်နီၣ်လီၤ. စပြၣ်လၢအဃိနီၣ်ဘိ 2025 န့ၣ် စးထီၣ်လၢလါအီးထိဘၢၣ် 23 သၢ 2025 သၢအိၣ် ဖျိစကိးဘၣ်ကိးသံဒဲး 12 ဆလါ စမါလါ KECD နီၣ် အီၤလၢ ခၢၣ်သူၣ်လၢ်စကိးဘၣ်ကိးသံ ကထီၣ်ထီၣ်အဂၤအနိးအဖၣ် ပကိးဘၣ်သံလၢဖး စိကီၢ်အခါ ဃိဒီးမါဝ့ၢ် ဖၣ်ပၣ်စၢ်ကိးအကီၢ်နီၣ်ဟီယိနီၣ်အကၠီ ပသ့ၣ်ညါဘၣ်နီၣ်လီၤ. ဖဲန့ၣ်ထါအံၤဝ့ၢ်အမ့ၢ် ခၢၣ်သူၣ်လၢ်စၢ်ကိးအကီၢ် ကထီၣ်ထီၣ်ကဲၣ်ကူၣ်ကဲၣ်နၤ စၢ်ကိးအကီၢ်မွဲ စမုာ်ယီၤ အီၤလၢဖျိစစၢ်ဖုဂီၢ် KNU အပၢဆၢဖၣ်လါ ဖျီဒံကရံၣ်အဆၢ စကိးဘၣ်ကိးသံအဖုဂီၢ် 34 ဖုပှၢ်ခိၣ်နၢ်အဂၤ 60 စကိးထီၣ်ဃိလၢဝ့ၢ်နီၣ်လီၤ. ထိၣ်စုဝ့ၢ်နီၣ်ဘိ စကိးဘၣ်ကိးသံကထီၣ်ထီၣ်ဝ့ၢ်အဂၤဂီၢ် ခၢၣ်သူၣ်လၢ်ဖၣ်ပၣ်အတီၢ် မၤထၢဝ့ၢ်အစိၣ်ထိၣ်အဘျၢနီၣ်လီၤ. ဘၣ်ဆၣ်စကိးဘၣ်ကိးသံအနၢ်စၢ်သးအနၢ်စၢ် စ့ရၣ်အထီၣ်ကန့ၢ်အဂၤ ကြိၣ်စိထိၣ်ထီၣ်ဝ့ၢ်အဖၣ် အရ့ပာ်ဝ့ၢ်စနဲၣ်တၢ ကမ့ၢ်အသိး နုာ်လၢစနဲၣ်ဝ့ၢ်နီၣ်လီၤ. စၢ်ကိးအကီၢ်အကၢဒိၣ်အဂၤအကၠီနီၣ်ဘိ အီၤလၢခၢၣ်သူၣ်လၢ် စကိးဘၣ်ကိးသံကထီၣ်ထီၣ်ဂၤ စကိးဘၣ်ကိးသံထံခၢၣ်ဂၤဒဲး အစလ့အမ့ၢ်ယၤအဖၣ်သး ကထိၣ်စၢၣ်ကန့ၢ်ဝ့ၢ် စကိးမါဃိလၢ စကိးဘၣ်ကိးသံကထီၣ်ထီၣ်အကၠီအဖျီလၢဖး ကသၢၣ်ထီၣ်ဝ့ၢ်အဂၤဒဲး စၢဃာ်အကၠီအဖျီဘၣ်ဘၣ် ဖံးကိၣ်ဆၢလဖးဒဲး စၢကီၢ်အိၣ်လၢဆၢလဖးသံနီၣ်လီၤ. ယံာ်ဝ့ၢ်အနံၣ် 10 ခၢၣ်သူၣ်လၢ် စကိးဘၣ်ကိးသံယီၤ စဒိးစခါ ဘၣ်ထိၣ်သိးအီၤသးဒဲး လၢမိၢ်လၢၡူၣ်ဘၣ်အကျါ အီၣ်က့ၤထိၣ်စၢၣ်ဝ့ၢ်နီၣ်လီၤ. လၢသ့ၣ်ထ့ဖၣ်လါဒဲး လၢစိလၢလၢစမါလိာ်ဒိလဖး အီစထြၣ်စှၤမုၣ်လဖးနီၣ် ဘၣ်သီၣ်လိာ်ဝ့ၢ်ဆၢဂီၢ် စမါလိာ်ပူၤလဖးနီၣ်မွဲ အနၢ်စၢ်ဒဲး ရှါအဖုဂီၢ် ကမၤထီၣ်ထီၣ်အဂီၢ် ထိၣ်စုဝ့ၢ်အသိး အဃၣ်ယိၣ်ထဲလံလဲလၢပနဲၣ်နီၣ်လီၤ. မွဲ တၢ်နၢ်စခိၣ်ဂဲၢ်ခိၣ်ဘၣ်ယီၤ စကစဂဲၢ်အကျါ ထိၣ်စုဝ့ၢ် ပဖျိစစၢ်ဖုသံအဂၤအသိး ပမၤစဖုမွဲ ခိၣ်နၢ်သံလဖး ပကိးဘၣ်သံလဖးဒဲး ပသံၣ်ဘၣ်ဘိသံလဖး ထီၣ်လၢကအၣ်လုၢ်ထဲဝ့ၢ် စကိးဘၣ်ကိးသံအခၣ်ထံး အဝံၣ်ကမ့ၢ်နီၣ်လီၤ. လါနၢ် KECD ဘိးဘၣ်တ့ၢ်ယၤဝ့ၢ်နီၣ်ဘိ စထိၣ်စၢၣ်ကမ့ၢ်လီၤဒဲးလၢလၢ်ကွံဘၣ်အကၠီ ခၢၣ်သူၣ်လၢ်စကိးဘၣ်ကိးသံယီၤ စထိၣ်စၢၣ်အထၢၣ်အလၢ ကစၢၣ် စကိးမၤယံၤဆှီဝ့ၢ် ဖိလိာ်မၤသၣ်ထၢၣ်ဝ့ၢ်ဒဲး ကထိၣ်စုအသွံၣ်ထံးအကၠီအဖျီအသိး ကအၣ်လၢကလ့ထၢၣ်ထီၣ်လိာ်ဝ့ၢ်အကၠီ အီၣ်က့ၤဒိၣ်လီၤဝ့ၢ်နီၣ်လီၤ. ကန့ၢ်စကိးဘၣ်ကိးသံအထၢၣ်ဂံၢ်လဖး ကမၤလၢထၢၣ်ဝ့ၢ်လၢကဘၣ် အသွံၣ်အထံး ဘၣ်ဆၣ်အဖုဂီၢ် စကိးမၤဃိလၢစၢ်ဒဲး စကိးဘၣ်ကိးသံကထီၣ်ထီၣ်အဖုဂီၢ်လဖးနီၣ် ထံခၢၣ်ဂဲၢ် ထံယဲၢ်ခၢၣ်ယဲၢ်အဆၣ်ဖၣ် ကအီၣ်က့ၤပာ်ကးဝ့ၢ်အဂၤ ထိၣ်စုဝ့ၢ်ဒဲးနီၣ်လီၤ. စအၣ်လၢထၢၣ်စအခဲအံၤလဖးအဂၤ ဒံပျိမါ ဃုဒံကရံၣ်ဒဲး စိဒံကရံၣ် စမလါဖၣ် စထံၣ်လၢဒီးလၢကပာ်ဝ့ၢ် ကမၤထဲဝ့ၢ် ပပျီလၢစကိးဘၣ်ကိးသံအဝံၣ်ကမ့ၢ် မၤဖျီၣ်ထီၣ်ဝ့ၢ်အီၤဝ့ၢ်နီၣ်လီၤ. မွဲအဝံၣ်ယီၤ စမါလိာ်ပူၤသံလဖး ကလ့ဝ့ၢ် စကိးဘၣ်ကိးသံအကၠီအဖျီ ထၢဖျီယၤ အဝ့ၢ်သံအစစၢ် အစသံၣ်ယၤနၤသံဒဲး အစသံၣ်ဘၣ်လဖး ကဂဲၤအၣ်ထၢၣ်ဝ့ၢ်အဂၤ အဲၣ်ဒိးကမၤစၢၤအံၤဝ့ၢ်ဂီၢ် လၢဝံအဖၣ်ဒဲး ထံယဲၢ်ခၢၣ်ယဲၢ်အဆၣ်ထူးတွဲလဖးဒဲး ကဘၣ်ဃ့ၢ်ဃီအဂီၢ် ထိၣ်စုဝ့ၢ်လီၤ. KECD နီၣ် စကိးဘၣ်ကိးသံအဖၣ် ကဖံးစိအဆၣ်ထီၣ်ကဘၢလၢဝ့ၢ်အဂၤ ကဟးလီၤချါလိာ် KNU ခိၣ်နၢ်လဖးသံအဝ့ၢ်နီၣ်လီၤ. စရၣ်စှၤမုၣ်သံလဖး ကသီၣ်လိာ်အံၤ လံာ်စီကဒုးထၢထီၣ်အဂၤန့ၣ် စကိးဘၣ်ကိးသံအခၣ်ထံး စသၣ်စဒီလဖးအဖၣ် ကမၤထၢထီၣ်စဘၢလၢယီၤအဂၤ ခၢၣ်သူၣ်လၢ် ကပၢဝ့ၢ်ဒဲးကလ့ထၢထီၣ်အဂၤမွဲလိာ်ဝ့ၢ် ကသၣ်ထၢၣ်မွဲ ရှါအဝံၣ်အဆၢလဖးမွဲလိာ်ဝ့ၢ်အကၠီ ဖံးနဲၣ်ထီၣ်ဝ့ၢ်ပျၢပျၢဒဲးနီၣ်လီၤ. စကိးဘၣ်ကိးသံကအၣ်လၢထၢၣ်အဂၤ အရ့ဃုအနိးလဖးနီၣ်ဘိ လၢဝံအခၣ်ထံး ခၣ်ဃၢၤ ကသိထၢၣ်ဝ့ၢ်လၢ စလီအၣ်ဃးစၢအဖၣ်ခိၣ်အဂၤ အိၣ်လၢစၢဝ့ၢ်နီၣ်လီၤ. College လဖးဒဲး institution လဖးယီၤ လၢဝံအဝံလဖးလိာ်စၢနီၣ် ကအဲၣ်ဒိးမၤစၢၤကန့ၢ်အဂၤ စအၣ်ဃးလီၤယုာ်အလၢကကဲလၢအဂၤ ဖံးဂဲၤဖံးဘၣ်ထးနီၣ်လီၤ. မွဲစထံၣ်လၢဒီးလၢလဖး ကထံၣ်စၢဝ့ၢ်အဂၤ ကသၣ်ထၢၣ်ဝ့ၢ် ခၢၣ်သူၣ်လၢ် စကိးဘၣ်ကိးသံကထၢထီၣ်ခီစၢ CHEK အဂၤ တဲဝဲထီၣ်အဝ့ၢ်လီၤ. ခီစၢယီၤ လၢခၢၣ်သူၣ်လၢ် စကိးဘၣ်ကိးသံကထၢထီၣ်အဖုအဂီၢ် ထီၣ်လၢအဂၤ ကမၤထဲဝ့ၢ် ထူၣ်ဃၢကဂၤစၢဒဲး ကအီၣ်က့ၤပာ်ကးဝ့ၢ်အဖုအဂီၢ်လီၤဂီၢ် လၢဝံအထၢၣ်လၢလဖးဒဲး ကမၤလိဃ့ၢ်ဃီအသွံၣ်ထံးလဖး ကပၢထၢၣ်ဝ့ၢ် ကအီၣ်က့ၤပာ်ကးဝ့ၢ်အကၠီဖျီကမ့ၢ် ကမၤထၢၣ်ဖျီဝ့ၢ်နီၣ်လီၤ. ထီၣ်ကိးနီၣ် ခီစၢယီၤ စမါလိာ်ပူၤသံ ကအၣ်လၢသုးထဲသးအဂၤမွဲ ကမၤထၢၣ်ထီၣ်အံၤဝံၤတိဂီၤ ထံယဲခၣ်ယဲ စကိးဘၣ်ကိးသံ စိကီၣ်မၤဃိလၢ ကစၢၣ်မွဲ ပြပလဲ ကဘိစိမၤကန့ၢ်အဂၤမွဲ ကဖိလိာ်အံၤဝံၤဒ်နီၣ်လီၤ. KACD ဘိးဘၣ်တ့ၢ်အဝံၤအသိး ခါသူလဲ စကိးဘၣ်ကိးသံ ကထၢၣ်ထီၣ်အဂၤအစထိစူၤနီၣ် စထိစူၤဃုဝ့ၢ်ဂီၤ မွဲဒၣ်မ့ၢ်ဆၢလီၤအကၠီ ပသ့ၣ်ညါဘၣ်နီၣ်လီၤ. ကဂၤခၣ်ဝ့ၢ်အဖုဂီၤအဝါလဖး ခိၣ်နၢ်စအိလၢလဖး ကတၢၣ်ထီၣ်စကိးဘၣ်ကိးသံ ကထၢၣ်ထီၣ်ခီစၢ်ဒဲး ကသိဝ့ၢ် ကတီၢ်လိာ်စၢလဖးဒဲး အီၣ်က့ၤပာ်ကၤ စၢအဃၣ်စၢယီၤသိး ကတၢၣ်ထီၣ်ဝ့ၢ်ခါသူလဲ ဖျိထံခၣ်ယီၤလကဘၣ် ကဘၣ်လိဃ့ၢ်ဃီအဂၤ စီၤထီအဂီၢ်ဒဲး ကကါထၢၣ် ဒံၣ်မိၣ်ကရ့ၣ်တံၣ် ခၣ်စၢကီၢ်နီၣ်အခါ အဒိဖဲကမၤစၢၤစိသးဘၣ်မူသံအဂၤလဖး ခွဲးနၢထါအံၤဝ့ၢ်အခၣ်ထံး အထၢၣ်ထံးလဖးလီၤအကၠီ ဒိဖျီထၢၣ်ထါဝ့ၢ်နီၣ်လီၤ. စၢထီၣ်အဝ့ၢ်လါနၢ ကထိစၢ်ကန့ၢ်အဂၤ သံလၢစၢ်ထ့ဖျါအလၢသံအီၤ ပကဂၤဖးမဃီနီၣ် စ့ရၣ်ထါဝ့ၢ်နီၣ်အကၠီ KACD အစဘိးဘၣ်တ့ၢ်အဖးလၢခဲထိနီၣ် လီၤထါဝ့ၢ်နီၣ်လီၤ. ကနံၣ်အဂၤစပြၢလဖးနီၣ်ဘိ မွဲဒၣ်ကွဲးယီၤလီၤန့ၣ် စခိးစတၢ်ကိးဂၤဒဲးလီၤ.